कहवाकू लाज शुणिले पाप साला से साला संजय बुढ़ा आ बड़ झील मिसिकी साला आज मो परिवार को बर्बाद कर छाड़बी साला को कौन कौन साला पार्टी रे पुरे देवी आज सालार पार्टी रे नाक रे कान रे जोटी इच्छा से पुरेबी पूरा साला ज्ञान मंजी कुआड़े गलु सादा हेडी पूरी पीके चली आसलो काई के मामुंटा टाक टेणा करूछ ओ तार छडा पियाज सब डाके निज स्त्री नाटा भी बना रही का होजो मु मत बीजी आ मु काई मत भी ना मु जम्मा मत भी ना हां चुप करो कोन गेला ना ना कोन कहलो अरे बाबा मोना अदा रसुण पियाज नुहे मोना राधा मु मत बीजी मु कहीं मत भी एटी थोड़ा अदा पिंजा के नहीं पुणी पियाज रसुण अदा ओ ओ ओ ओ पुणी मत भी चली आसला अच्छा मत गोटे कथा कहल मो बापा तो तुमको घर जय कर रखले तथापि तुम मधुआ प्रकृति गलानी राधा मु मत बीजी मु पाटी सुन तम पाटी मद गंध होची मद ना पियाज गंध होची मद गंध होची मु कहला पियाज गंध होची मद गंध होची चुप साला मु मत बीजी मु जदि मद पी थांती आ कोन एते बात चलिक आसी थांती ताहले ठीक अछि मु जदि मद बीजी मु चली पारिबि ना एबे मु चलिक देखौसी जदि मु ठीक से चलबी ताहले मु मद पीना ठीक से चलना देखलु हां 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 पूरा स्केल अनुसार ताल रहला नाइ तमे मद पीना मात्र मु पीचिबा से गुडा का जम्मा पी नेलो तम स्त्री लोक मानकर थोड़ा पतला कलिजा पूरा जाली फिटी जीव ना से सब तम मुह को टिका लज्जा शरम नाही मदुआ कहचे मो पड़े मद पीची काहे कि ठाकुरे मो जीवनटा को नष्ट कर देला गोटे मदुआ सहित बाहागर करे छी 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 रे मदुआ छी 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 रे मदुआ छी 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 रे मदुआ छी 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 कत भल कोई कत बाहे भल मुकर दिली भल भल कर सब छड़ी दिली तत बाहे गली सकत न मुख कत ले दिल बदल तू चली गलो रमणी कत गई तू केमिति फसे दिल रे मदुआ छी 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 रे मदुआ छी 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 रे मदुआ छी रे काना ही गला सजनी कोना ही गला कोना ही गला सजनी कोना ही गला प्रथमे देखि करी मते लव करुथिलु बाबा कथा सुनी एबे लोकाई छी छी हेलो छी छी हेलो मतुआ हेबी चाहा कमी ओ बपर कोन गला मतुआ बोले तो माना महत मन किछ न रहिला कोना ही गला सजनी कोना ही गला कि कोना गला कोना ही गला कोना ही गला कोना ही गला का कहिलो साला मु मदुआ साला तो खानदानी मदुआ आ कथार पर अछि जिए न बुझी मद ता वंश सारा गध मु मदुआ मु मत बीजी हेडी तू मते प्रश्न पचार तू जहाँ प्रश्न पचारू मु ठीक आंसर दे मोर किछि पचारिबा नै तमे चुपचाप जाय सोई पड़ जा पचारिबनी तू कौन पचारिबू तो बोपा सला पचारिबू तो माँ को अच्छा जा पचारबी अच्छा कहलो मनीष देहरे केते घंटा हाड़ अछि को मनीष पुरुष ना स्त्री हाँ तमे आगो
ପୁରୁଷଙ୍କ ଦେହରେ କେତେ ଖଣ୍ଡ ହାଡ଼ ଅଛି କହ ମୁଁ ସେଇ ଅନୁସାରେ ଅନୁମାନ ଲଗେଇ ସ୍ତ୍ରୀ ଦେହରେ କେତେ ଖଣ୍ଡ ହାଡ଼ ଅଛି କହିଦେବି କହ ପୁରୁଷଙ୍କ ଦେହରେ 206 ଖଣ୍ଡ ହାଡ଼ ଆଉ ଏଇ ପାହାନ୍ତିଆ ସମୟରେ ଆଉ ଗୋଟେ ଖଣ୍ଡ ଅଧିକା ଟୋଟାଲ ମିଶିକି 207 ଖଣ୍ଡ ହାଡ଼ ହଁ ଠିକ କହିଛ ଆଚ୍ଛା କହିଲ ଯାହା ପଚାରିବା କଥା ହଁ ଇଏ ଷଣ୍ଢର କେତେଟା ଗୋଡ଼ ଅଛି କୁହ କୁହ ଏ ଷଣ୍ଢର ଆଗପଟୁ ନା ପଛପଟୁ ଆଗୁଟା ଆଗପଟୁ ହଁ ଆଗୁଟା ଷଣ୍ଢର ଆଗପଟୁ 2ଟା ଆଉ ପଛପଟୁ 3ଟା ଆଉ ଆଉ ଏଇ ଷଣ୍ଢର ତ 2ଟା ସେ ହଉଛନ୍ତି ମୋ ବାପା ମାନେ ତମ ଶ୍ୱଶୁର ସେ ଷଣ୍ଢ ନୁହଁ କି ଏଠି ସମସ୍ତଙ୍କ ବାପା ହଉଛନ୍ତି ଗୋଟାଏ ଷଣ୍ଢ ସେଇଥିପାଇଁ ବାପୁରରେ ଖୋଲାଇଛି ବଡ଼ ଦାଣ୍ଡ তো বাবা ମୁଁ ଷଣ୍ଢ ନୁହଁ ମୋ ଟାଇଟଲ ଷଣ୍ଢ ଆଚ୍ଛା ବାପା ଆମ ବାପା ଯା 14 ବର୍ଷ କ'ଣ ଘୋଡ଼ା ମଦୁଆ ଥିଲେ ନାଳ ଘୋଡ଼ା ମଦୁଆ ଥିଲେ ତମେ ନାକେ ଯାଇ ପିଇ ନାଳରେ ପଡ଼ି ଝିଅମାନଙ୍କୁ ଉଣ୍ଡୁଥିଲ ତମେ କ'ଣ ଘୋଡ଼ା ମଦୁଆ ଥିଲ କିଏ କହିଲା ଏ କଥା ସିଧା ପାଟିରେ ପୁରେଇ ଦେବି ମୁଁ ମଦୁଆ ସତ କିନ୍ତୁ ଘୋଡ଼ା ନୁହଁ ମଦ ପିଉଥିଲି ମା ମୁଁ ମଦ ପିଉଥିଲି କିଛି ଗୋଟେ କାରଣ ଥିଲା କ'ଣ କାରଣ ବିରହ ଯନ୍ତ୍ରଣା ସହି ନ ପାରି ମୁଁ ମଦ ପିଉଥିଲି 30-40 ଟଙ୍କିକୁ ମୁଁ ଭଲ ପାଇଲି ହେଲେ କ'ଣ ହବ କେତେ 30-40 ନୁହଁ କି 2ଟା ନୁହଁ 30-40 ପାଟିରେ କିଏ ହେଲେ ମାତ୍ର ଟିକେ କେହି ବି ଜଣେ ହେଲେ ମତେ ଭଲ ପାଇଲେନି ଆଉ ମା ଇଏ ହଉଛି ଲାଷ୍ଟ ଥର 30-40 ଭୁଲିବାକୁ ଚେଷ୍ଟା କରୁଥିଲ ମା ତଥାପି ଏ ମନ ମାନେ ନା ମନ ବୁଝେ ନା ତାକୁ ଦେଖିବା ପାଇଁ ବାପା ମୁଁ ବି ମୋ ପ୍ରଥମ ପ୍ରେମକୁ ଜମା ଭୁଲି ପାରିବି ନା କାହିଁ ଭୁଲିବା ଯେ ଭଲ ପାଉଥାଉ ସେମିତି ହେଲେ ତମେ ବି ମତେ ଦିନେ ଭଲ ପାଉଥିଲ ମନା କରୁଛି ପାଉଥିଲି ମୁଁ କାହିଁ ମନା କରୁଛି ମନା କର ନା କଣ ତମକୁ ବିଶ୍ୱାସ କରି ସେ ଛୋଟିଆ ଫୋନକୁ ଚାହିଁ ମୁଁ ଆଜି ଆଉ ବାଟରେ ପାଦ ଦେଲି ଚାଣ୍ଡାଳି କଣ କଲୁ ଚାଣ୍ଡାଳି ତୁ ତ ଆଗରୁ ଜାଣିଥିଲୁ ଯଦି ତା ମୋବାଇଲ ଛୋଟ ତା ମିଠା ମଦ ଗନ୍ଧ ତାହେଲେ ଅବାଟରେ ପାତ ଦଉଥିଲୁ କାହିଁକି ବାପା ଛୋଟିଆ ଫୋନର ଅଧିକ ଟାୱାର ବୋଲି ମୁଁ ଜାଣିଥିଲି ସେଇଥିପାଇଁ ପରା ତମେ ଗୀତ ବୋଲୁଥିଲ ତୁମର ନିହାତି ଦରକାର ବାସ୍ ଗୋଟିଏ ଥର ବାଳ ନା ତୁ ମୋ ନିହାତି ଦରକାର ଥିଲୁ କିନ୍ତୁ ଏବେ ନୁହଁ ତୋ ବୋପା ଶଳା ସବୁଦିନ ପାଇଁ ମୋ ବେକରେ ବାନ୍ଧିଦେଲା ଶଳା ଆଜି ଶଳାକୁ ତୋତେ ମୁଁ ଛାଡ଼ ପତ୍ର ଦେବି ଆଜି ଛାଡ଼ ଦେବି ମା କଥାରେ ବା ଅଛି ନିଜ ସ୍ତ୍ରୀ ଯେତେ ସୁନ୍ଦରୀ ହେଲେ ବି ସ୍ୱାମୀକୁ ଲାଗଇ ପିତା ପର ସ୍ତ୍ରୀ ଯଦି କାଳି କୋତରେ ହୁଏ ସେ ରସଗୋଲା ଠାରୁ ମିଠା ଜି ହଁ ଦୋସ୍ତ ପାଟିରେ କ'ଣ ପୁରେଇଛୁ ବାବା କିଏ କହିବେ ମୁଁ କହିବି ମୁଁ ବା କହିବାକୁ ବଢିଆ ଭଲ ଫାର୍ଷ୍ଟ କ୍ଲାସ ଲୋକ ଭଲ କହୁଛି ବା ଜି ହଁ ଦୋସ୍ତ ବା ଆଳୁ ପତର କି ସାରୁ ପତର ସିଏ କି ହୋଇବ ପାନ ପର ସ୍ତ୍ରୀ ପରି କ'ଣ ନିଜ ସ୍ତ୍ରୀ ବୁଝିପାରିବ ମନ ତ ସିଧା ତ ପାଟିରେ ପୁରେଇ ଦେବି ବାବା ମୁଣ୍ଡଟାକୁ ଜମା ଖରାପ କରନି ପିଲାଟି ବେଳେ ଗୋଟିଏ କଥା ଶୁଣି ଅଛି ପୁରେଇ ଦେବ କ'ଣ ପୁରେଇ ଦେବ ଯଦି ପୁରେଇବାର ଅଛି ଆଙ୍କ ପାଟିରେ ପୁରେଇ ଦେଲେ ଚଉ ଗନ୍ଧାଲ କ'ଣ ଏବେ କହ ଡ୍ରଗ୍ସ ବେପାର କିଏ କରୁଥିଲା ଶଳା ଆଜି ସତେ ଶଳା ଛାଡ଼ିବିନି କହ ଡ୍ରଗ୍ସ ବେପାର କିଏ କରୁଥିଲା ମଦ ଗଞ୍ଜେଇ ସବୁ ପିଇଛି ମଦ ପିଇ କ'ଣ ପଚାରୁଛି ଶଳା ମୋ ପରିବାରଟାକୁ ଶଳା ବର୍ବାଦ କରିସାରିଲୁଣି କହ
ଡ୍ରଗ୍ସ ବେପାର କିଏ କରୁଥିଲା? ଡ୍ରଗ୍ସ ବେପାର କିଏ କରୁଥିଲା? ଡ୍ରଗ୍ସ ବେପାର ମୋ ବଡ଼ ଝିଅ ତା ବର ମୁଁ ମିଶିକି କରୁଥିଲା। ଆଚ୍ଛା ଅଙ୍ଗ ବେପାର କିଏ କରୁଥିଲା? ସେଇ ମୋ ବଡ଼ ଝିଅ ରକି ଆଉ ପ୍ରଶାନ୍ତ ବାବୁ। ବେ ପସନ୍ଦ ସେ ପସନ୍ଦ କିଏ ବେ?